ກາບສະຫວັດດີສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍເນາະ, ບ່າວສົມໝາຍໄດ້ມາເຫັນ ເຖິງກັບຕົກຕະລຶງພີ່ນ້ອງ. ປາດໂທ້ ໂຄງສ້າງ ຫຼືວ່າສະພານລອຍ ສະກາຍວອກ ກໍວ່າໄດ້ເນາະພີ່ນ້ອງ. ຄວາມຈະເລີນ ຄວາມພັດທະນາຂອງເພິ່ນນີ້ ເບິ່ງເອົານີ້ພີ່ນ້ອງ, ບໍ່ຕ້ອງເດີນເດີພີ່ນ້ອງເອີຍ, ບໍ່ຕ້ອງຍ່າງເນາະ, ແບບວ່າຢືນປຸບໄຫຼໄປເອງເລີຍເນາະພີ່ນ້ອງ. ນີ້ຄືທາງເລື່ອນເນາະພີ່ນ້ອງເນາະ, ນີ້ທາງບັນໄດເລື່ອນນີ້ກໍວ່າໄດ້ເນາະນີ້. ໂອ້ໂຫ ເຖິງຄວາມຈະເລີນພີ່ນ້ອງ, ຄວາມພັດທະນາ, ເບິ່ງເອົາຂອງເພິ່ນ. ອໍ ແລ້ວບ່າວສົມໝາຍຊິພາມາເບິ່ງຖະໜົນຫົນທາງປະເທດໄທເນາະພີ່ນ້ອງ ວ່າອະລັງການສ່ຳໃດເນາະພີ່ນ້ອງ. ຝັ່ງນີ້ຄືສາມເລນເນາະພີ່ນ້ອງ, ສີ່ເລນ, ຕົງກາງອີກກໍສີ່ເລນ, ຝັ່ງພຸ້ນກໍມີ. ປາດ ຖະໜົນ 15 ເລນພີ່ນ້ອງ. ນີ້ໆໆ ເບິ່ງເອົານີ້ ຄວາມຈະເລີນ ຄວາມພັດທະນາຂອງເພິ່ນນີ້. ຝັ່ງນີ້ກໍຈະອອກໄປພຸ້ນເດີພີ່ນ້ອງເອີຍ, ພຸ້ນ ອອກໄປທາງລັງສິດເນາະພີ່ນ້ອງເນາະ. ນີ້ອອກໄປທາງລັງສິດ. ຕອນນີ້ບ່າວສົມໝາຍຢູ່ທີ່ສະໜາມບິນດອນເມືອງເນາະພີ່ນ້ອງເນາະ. ເບິ່ງລູກຄ້າເພິ່ນມາກັນຫຼາຍເນາະພີ່ນ້ອງ, ຄົນໄປທ່ຽວມາຫຍັງເນາະ. ປາດໂທ້ ນີ້ນະຄັບພີ່ນ້ອງ, ແບບວ່າບໍ່ຕ້ອງຍ່າງເນາະພີ່ນ້ອງເນາະ, ແບບຢືນຢູ່ຊື່ໆ ກໍແບບໄຫຼໄປເອງເລີຍເນາະ, ບໍ່ຕ້ອງຍ່າງເນາະ, ແບບຖະໜົນເລື່ອນເນາະພີ່ນ້ອງ. ໂອ້ໂຫ ນີ້ຄັບ ປາດໂທ້ ບໍ່ໃຫ້ວ່າຕະລຶງ ຕົກຕະລຶງກັບຄວາມພັດທະນາຂອງປະເທດໄທ. ນີ້ຄັບພີ່ນ້ອງ ເບິ່ງເອົານີ້ ເບິ່ງເອົານີ້ວ່າ ປາດໂທ້ ຄວາມຈະເລີນ ຄວາມພັດທະນາຂອງປະເທດໄທເນາະພີ່ນ້ອງ. ຫຼືວ່າຊິພາມາເບິ່ງສະກາຍວອກກໍວ່າໄດ້ເນາະພີ່ນ້ອງ, ຄວາມຈະເລີນຂອງເພິ່ນ ໂອ້ ສວຍງາມຂະໜາດເລີຍພີ່ນ້ອງ. ໂອ້ໂຫ ນີ້ລະຄັບ ປະເທດໄທເນາະພີ່ນ້ອງ, ຫຼືວ່າຖະໜົນປະເທດໄທ ຄວາມຈະເລີນໃນເມືອງເນາະພີ່ນ້ອງເນາະ. ນີ້ ໂອ້ ມີຮອດເຈົ້າໜ້າທີ່ພຸ້ນເດ້ພີ່ນ້ອງ, ເຈົ້າໜ້າທີ່ຕຳຫຼວດເພິ່ນກໍມາລໍຕວດສອບຄວາມປອດໄພເນາະພີ່ນ້ອງເນາະ, ເພື່ອວ່າຈະມີວິຊາຊີບບໍ່ ຫຼືວ່າຫຍັງເນາະ. ແລ້ວບ່າວສົມໝາຍຊິພາມາເບິ່ງສະກາຍວອກເລີຍເນາະພີ່ນ້ອງເນາະ ວ່າ ໂອ້ ຍິ່ງໃຫຍ່ອະລັງການຫຼູຫຼາຂະໜາດໃດພີ່ນ້ອງ. ໂອ້ໂຫ ມາ ມາ ມາເບິ່ງ ມາເບິ່ງ ພີ່ນ້ອງເອີຍ. ນີ້ ລົດໄຟສາຍເມືອງ ສາຍສີແດງເນາະ. ໂອ້ໂຫ ວ້າວ ຝັ່ງນີ້ກໍຈະເຂົ້າໄປພຸ້ນເນາະພີ່ນ້ອງເນາະ, ເຂົ້າໄປທາງທີ່ໝໍຊິດເນາະພີ່ນ້ອງ, ເຂົ້າໄປໝໍຊິດເດີພີ່ນ້ອງເອີຍ ຝັ່ງນີ້ເນາະ. ຜູ້ໂດຍສານອອກມາ ລົງມາຈາກເຄື່ອງບິນກໍຈະ ນີ້ແຫຼະເນາະພີ່ນ້ອງ, ອອກມາຈາກຕົງນີ້ ມານັ່ງລົດຕົງນີ້ກໍໄດ້, ແທັກຊີກໍເຂົ້າວິນລໍຄິວເນາະພີ່ນ້ອງເນາະ. ນີ້ ໂອ້ ເບິ່ງ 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 ຖະໜົນຫົນທາງບ້ານເພິ່ນພີ່ນ້ອງເອີຍ, ຫຼາຍຊັ້ນຫຼາຍເລີບອີ່ຫຼີເນາະ. ນີ້ ໂອ້ໂຫ ເຫັນແລ້ວອອນຊອນອີ່ຫຼີຫຼໍພີ່ນ້ອງເອີຍ, ອອນຊອນຖະໜົນບ້ານເພິ່ນ ເມືອງເພິ່ນນີ້ແໝ. ເບິ່ງພຸ້ນ ນີ້ລະຄັບ ຄວາມຕື່ນຕາຕື່ນໃຈເນາະພີ່ນ້ອງ. ດຽວໄປຮັບຊົມນຳກັນເລີຍພີ່ນ້ອງ, ເຂົ້າໄປເບິ່ງວ່າຊິສະກາຍວອກນີ້ຍາວຈົນເຖິງຂະໜາດນັ້ນເດີພີ່ນ້ອງເອີຍ. ໂອ້ໂຫ ຍາວ ໂອ້ໂຫ ຍາວໄປເຖິງພຸ້ນເລີຍເນາະພີ່ນ້ອງ. ວ່າຊິຮ້ອນຫຼືຊິເຢັນເນາະພີ່ນ້ອງ, ໄປເບິ່ງໄປຊົມນຳກັນເລີຍປະ. ໃສ່ປະຕູອັນນີ້ພຸ້ນອີກໄດ໋ພີ່ນ້ອງເອີຍ. ນີ້ໆໆ ນີ້ພີ່ນ້ອງ ໂອ້ ປາດໂທ້ ຄວາມສະດວກປອດໄພຂອງເພິ່ນເນາະ. ໂອ້ໂຫ ນີ້ເນາະພີ່ນ້ອງ, ລົງມາຈາກເຄື່ອງກໍຈະປະມານນີ້ເນາະພີ່ນ້ອງ. ເຂົ້າມານີ້ກໍເຢັນເນາະພີ່ນ້ອງ, ອໍ ຕິດແອເປັນຢ່າງດີພີ່ນ້ອງເອີຍ, ແລ້ວກໍມີກ້ອງວົງຈອນທຸກຊອກທຸກມຸມເນາະ. ປາດໂທ້ ສຸດຍອດອີ່ຫຼີອັນນີ້. ໂອ້ ໂອ້ ວ້າວ ພີ່ນ້ອງ ໂອ້ ຂ້າງລ່າງກໍຈະເປັນອັນນັ້ນ, ຝັ່ງພຸ້ນກໍຈະເປັນລົດໄຟຟ້າເນາະພີ່ນ້ອງ. ໂອ້ໂຫ ວ້າວ ໄທແລນ ໄທແລນ ພີ່ນ້ອງເອີຍ ສະໜາມບິນດອນເມືອງເດີພີ່ນ້ອງ. ນີ້ພີ່ນ້ອງ ສະດວກສະບາຍອີ່ຫຼີພີ່ນ້ອງເອີຍ ສະກາຍວອກຕິດແອພີ່ນ້ອງ. ໂອ້ ໂອ້ໂຫ ສຸດຍອດ ສຸດຍອດ ພີ່ນ້ອງເອີຍ. ຜູ້ ນີ້ແຫຼະຄັບ ປະເທດໄທ ສິ່ງທີ່ເຮົາບໍ່ເຄີຍເຫັນ ເຮົາກໍໄດ້ເຫັນເນາະ, ສິ່ງທີ່ເຮົາບໍ່ເຄີຍຮູ້ ບໍ່ເຄີຍເຫັນ ເຮົາກໍໄດ້ມາສຳຜັດດ້ວຍຕົວເຮົາເອງເນາະພີ່ນ້ອງ. ເພາະວ່າເປັນຫຍັງຈັ່ງວ່າ ທຸງຊາດເພິ່ນນີ້ກໍເປັນສັນຍະລັກອັນດັບໜຶ່ງເນາະພີ່ນ້ອງເນາະ. ນີ້ ໄປຢູ່ໃສກໍແມ່ນເຫັນເນາະ ທຸງຊາດເພິ່ນນີ້. ຖະໜົນຫົນທາງ ໂອ້ ໂອ້ໂຫ ນີ້ແຫຼະຄັບ. ປາດໂທ້ ໂອ້ໂຫ ສະພານລອຍຕິດແອເນາະ. ແມ່ນ ນະຄັບ ສຸດຍອດເລີຍ. ມາຄັ້ງແລກແມ່ນບໍ່? ຄັ້ງແລກ. ໂອ້ໂຫ ບໍ່ເຄີຍເຂົ້າມາຈັກເທື່ອເດ້. ປົກກະຕິເຮົາເຫັນແຕ່ແບບວ່າຢູ່ສະພານລອຍກໍຈະເປັນແບບວ່າມຸງ ແມ່ນ ມຸງຫຼັງຄາຊື່ໆ. ອັນນີ້ແບບບໍ່ຕ້ອງຢ້ານວ່າຊິຖືກແດດຖືກຫຍັງ ຖືກແດດຖືກຝົນເນາະ ແບບວ່າເຢັນສະບາຍເລີຍນະຢູ່ນີ້. ເຢັນສະບາຍນະຄັບ. ແມ່ນ ຕິດແອນະຄັບ ຕອນນີ້ຄືບ່າວຍອດເອງກໍມາຄັ້ງແລກໃນຊີວິດ. ໂອ້ໂຫ ແອນະຄັບ ກໍຄືມາສະໜາມບິນດອນເມືອງ ແຕ່ຍັງໄມ່ໄດ້ນັ່ງເຄື່ອງບິນນະ ມາຖ່າຍເສີຍໆນະຄັບ ເນາະ. ມາຖ່າຍຣີວິວໃຫ້ເບິ່ງນະ ວ່າຄວາມພັດທະນາຂອງເພິ່ນນີ້ ແມ້ແຕ່ສະພານລອຍຍັງຕິດແອ ສະພານລອຍຍັງຕິດແອ. ໂອ້ໂຫ ເຮົາງົງນະຄັບ ງົງປານໄກ່ຕາແຕກ ພີ່ນ້ອງ ງົງອີ່ຫຼີ. ຈະເລີນອີ່ຫຼີນະບ້ານເພິ່ນເນາະ ຈະເລີນຄັກ ຈະເລີນແນ່ອີ່ຫຼີພີ່ນ້ອງ. ອໍ ສະພານລອຍຕິດແອເນາະ. ເອີ ຄັ້ງແລກໃນຊີວິດທີ່ໄດ້ຂຶ້ນມາ ສະພານລອຍຕິດແອ. ປົກກະຕິສະພານລອຍກໍຊິບໍ່ໄດ້ຕິດແອເນາະ. ບໍ່ ມີແຄ່ຫຼັງຄາມຸງຊື່ໆ ແຕ່ນີ້ຕິດແອ. ເລີ່ມຊິໜາວແລ້ວເດ້ບັດນີ້. ນະຄັບ ໜຸ່ມລາວວ່າຕິດແອຈົນໜາວນະ. ໂອ້ໂຫ ສະພານລອຍຕິດແອນະຄັບນະ. ຫາຢູ່ໃສບໍ່ມີແລ້ວ ບໍ່ມີແລ້ວ ບໍ່ມີ. ນີ້ ໂອ້ໂຫ ສຸດຍອດເລີຍວ່ະ ເນາະ ສະອາດ. ເພິ່ນຄືຊິທຳຄວາມສະອາດຕະຫຼອດ 24 ຊົ່ວໂມງເນາະ. ສະພານລອຍຕິດແອ ງົງເນາະ. ເວົ້າຢູ່ໃສເຂົາກໍຊິບໍ່ເຊື່ອເດ້ບັດທີນີ້. ເອີ ເຂົາຊິບໍ່ເຊື່ອແລ້ວວ່າສະພານລອຍຕິດແອ. ບັກບອຍຊິບໍ່ໄດ້ບໍ່ບັດນີ້? ໂອ້ໂຫ ອົກແຕກເລີຍເນາະ ອົກແຕກອີກແລ້ວບັດນີ້. ເອີ ຄັ້ງແລກໃນຊີວິດເດີພີ່ນ້ອງເອີຍ ນີ້ຖືວ່າມາ ໄດ້ຂຶ້ນມາສະພານລອຍຕິດແອ. ຄວາມຮູ້ສຶກເປັນຈັ່ງໃດຫົວໜ້າ? ມັນກະເຢັນ ມັນກະແບບວ່າ ມັນກະວ້າວອະນະ ວ້າວເນາະ. ຄົນກັນ ເພິ່ນກະມານັ່ງເຄື່ອງບິນກັນຫຼາຍນະເນາະ ມານັ່ງເຄື່ອງບິນກັນຫຼາຍ. ໂອ້ໂຫ ນີ້ເນາະ ກໍມີຄວາມວ້າວ ມີຄວາມເຢັນເນາະ. ແມ່ນ ໄປ ອອກໄປບໍ່? ມີແຕ່ຄົນໄທຕ່າງຊາດເນາະ. ເນາະ ມີນັກທ່ອງທ່ຽວຕ່າງຊາດ ມີຄົນໄທ ນັກທ່ອງທ່ຽວຕ່າງຊາດມາຫຼາຍ. ນີ້ແຫຼະຄັບ ກໍຈະປະມານນີ້ເນາະພີ່ນ້ອງເນາະ. ຝາກ ເຮົາຊິນັ້ນໄປ ຝາກພີ່ໆນ້າໆທຸກທ່ານກົດໄລກົດແຊກົດຕິດຕາມເນາະ ເປັນກຳລັງໃຈໃຫ້ບ່າວສົມມານແດ່ເດີຄັບ. ໄປໃສຕອນນີ້? ເອົາເນາະພີ່ນ້ອງ ຄລິບນີ້ກໍຊິໄດ້ຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງ. ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.